ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ, ມື້ນີ້ກໍມາພົບມາພໍ້ກັບບ່າວຍອດ ພີ່ນ້ອງ ເຊັ່ນເກົ່າເຊັ່ນເຄີຍເນາະ. ຖືວ່າມື້ນີ້ບ່າວຍອດມີເລື່ອງລາວຈະມາພູດຄຸຍເນາະ, ເລົ່າໃຫ້ພີ່ນ້ອງໄດ້ຟັງກັນ ເປັນເລື່ອງລາວຂອງລູກບ່າວຍອດເອງ ພີ່ນ້ອງ ທີ່ຮຽນໄທເນາະ. ນີ້ຄືເພິ່ນໄດ້ມາທຳການບ້ານເນາະ, ຫຼັງຈາກທີ່ມາກໍຄູກໍມອບການບ້ານໃຫ້ ເພິ່ນກໍໄດ້ມານັ່ງຂຽນເນາະ, ບ່າວຍອດກໍນັ່ງເບິ່ງ ພີ່ນ້ອງ. ເພິ່ນຂຽນ ບ່າວຍອດກະເບິ່ງ ແລ້ວບ່າວຍອດກະຮຽນຂຽນນຳລູກຊາຍເນາະ. ເຊິ່ງລູກຊາຍເພິ່ນກະບອກບ່າວຍອດນະ ອັນນີ້ຕົວອະໄລ ນີ້ຕົວອະໄລນະເນາະ, ອັນນີ້ຕົວນີ້ນະ ຕົວນີ້ນະ. ເພິ່ນກະອ່ານໄດ້ເນາະ, ເພິ່ນຮຽນນະ ເພິ່ນອ່ານໄດ້ ເພິ່ນກະບອກບ່າວຍອດ, ບ່າວຍອດກະຈະຫັດຂຽນຕາມເນາະ. ບ່າວຍອດກະຈະອົດຫົວເຈົ້າຂອງ ລູກຊາຍເນາະ ຮຽນອະນຸບານ 3 ແຕ່ວ່າສອນບ່າວຍອດນະ ຮຽນໜັງສືໄທເນາະ, ບ່າວຍອດກະບໍ່ໄດ້ຮຽນນະ ກໍເລີຍບໍ່ຮູ້ພີ່ນ້ອງ, ກໍເລີຍແບບວ່າເບິ່ງຕາມລູກເນາະ, ເບິ່ງຕາມລູກວ່າລູກຊິເຮັດແນວໃດ ຂຽນແນວໃດເນາະ. ແຕ່ລະມື້ຄືກໍຈະມີການບ້ານເນາະ, ຈະມີການບ້ານມານະ ທາງຄຸນຄູເນາະ, ກໍອາດຈະບາງມື້ກໍບໍ່ມີ ແຕ່ສ່ວນຫຼາຍກໍຄືມີເນາະ, ເພາະວ່າຊ່ວງນີ້ກະເປີດເທີມເປັນທີ່ຮຽບຮ້ອຍເນາະ, ເປີດເທີມແບບວ່າປະຈຳເລີຍ ຄືໄປສົ່ງຕອນເຊົ້າເນາະ ຕອນສັກບ່າຍ 3 ໂມງເນາະ, ບ່າຍ 2 ໂມງເຄິ່ງກໍຈະໄດ້ໄປຮັບ. ເມື່ອກ່ອນຄືຈະຮຽນແຄ່ຊ່ວງເຊົ້າເນາະ ຫາທ່ຽງປະມານນີ້ພີ່ນ້ອງ. ຄືປັດຈຸບັນນີ້ຄືເປີດເທີມຢ່າງເຕັມໂຕແລ້ວເນາະ, ກໍຄືຈັ່ງຈະມີການບ້ານມາບ່ອຍໆເນາະ. ບ່າວຍອດກໍໄດ້ເບິ່ງນຳລູກນະພີ່ນ້ອງເນາະ, ເບິ່ງນຳລູກ ເບິ່ງໄປເບິ່ງມາກໍອົດຫົວຕົວເອງທີ່ແບບວ່າ ລູກຮຽນຊັ້ນອະນຸບານເນາະ ສອນພໍ່ຂຽນພາສາໄທ. ບ່າວຍອດກະມີໂອກາດເນາະ ມີໂອກາດທີ່ຈະໄດ້ນັ່ງຂຽນພີ່ນ້ອງ, ໄດ້ນັ່ງຂຽນເປັນພາສາໄທເນາະ, ເພາະວ່າລູກບ່າວຍອດກະຮຽນຢູ່ໄທ ກະເບິ່ງຕາມເພິ່ນເນາະ. ເພາະວ່າບາງເທື່ອມັນກະອາດຈະໃຊ້ຊີວິດປະຈຳວັນເຮົາໄດ້ນະ, ບາງເທື່ອວ່າເຮົາໄປເຊັນເອກະສານ ບໍ່ວ່າເວລາເຮົາໄປທຳພາສປອດຫຍັງ ຕ້ອງຂຽນພາສາໄທ ຫຼືວ່າເຮົາຕ້ອງໄປເຊັນເອກະສານເນາະ ກ່ຽວກັບນ້ອງອ້າຍຫັ້ນ ເຮົາຈະຂຽນເປັນເດ້ ຂຽນຊື່ລູກເປັນ. ອັນນີ້ກໍຢາກຮຽນຢູ່ເນາະພີ່ນ້ອງເນາະ, ແຕ່ວ່າຖ້າຫາກວ່າມີໂອກາດນະ ຢາກຮຽນຂຽນຢູ່ ເພາະວ່າບາງຕົວນີ້ຍາກແຮງນະພີ່ນ້ອງເນາະ, ຍາກແຮງ. ຕົວໄທນີ້ຄືວ່າແບບວ່າຕົວໜັງສືໄທ ຕົວອັກສອນໄທນີ້ພີ່ນ້ອງ ຈະມີຫຼາຍຕົວມາກໆເນາະ, ມີຫຼາຍຕົວມາກໆເລີຍ. ຄືບ້ານບ່າວຍອດນີ້ກໍຈະມີບໍ່ຫຼາຍຕົວປານໃດເນາະ, ຈື່ງ່າຍ, ແຕ່ວ່າພາສາໄທນີ້ ຊື່ດຽວກັນເນາະ ແຕ່ຂຽນຍັງໄມ່ເໝືອນກັນເລີຍເນາະ, ຖືວ່າຫຼາຍຕົວເນາະ, ຕົວທີ່ເກີນກໍເກີນເນາະ. ຄືພາສາໄທນະ ແບບວ່າຕົວທີ່ໃສ່ເກີນເນາະ ອ່ານເໝືອນກັນ, ແຕ່ຕົວທີ່ໃສ່ເກີນກໍອ່ານເໝືອນກັນ, ແຕ່ຕົວທີ່ໄມ່ພໍກໍມີເນາະ ທີ່ເຂົາໃສ່. ຢ່າງສຸລະໄຊເນາະ ຈະບໍ່ຄືບ້ານບ່າວຍອດເນາະ, ບ້ານບ່າວຍອດກໍຈະແບບໜຶ່ງ ຄືທາງຝັ່ງໄທກໍແບບໜຶ່ງ, ແຕ່ອ່ານຄ້າຍໆກັນເນາະ, ຄວາມໝາຍດຽວກັນ, ແຕ່ວ່າຂຽນນີ້ຄົນລະແນວເລີຍເນາະພີ່ນ້ອງເນາະ. ຄືປະເທດໄທນີ້ເພິ່ນຈະລະອຽດກວ່າເນາະ, ລະອຽດກວ່າບ້ານບ່າວຍອດນະ ທີ່ຂຽນເປັນພາສານະພີ່ນ້ອງເນາະ, ຂຽນເປັນພາສາລາວ ພາສາໄທນີ້ ຄືບາງຕົວກໍຄ້າຍໆກັນຢູ່ເນາະ, ແຕ່ສ່ວນມາກກໍຈະບໍ່ຄືເນາະ, ເພາະວ່າປະເທດໄທນີ້ຍາກເນາະ, ຮຽນຍາກມາກຕົວໜັງສືໄທ. ຄືຈັ່ງບ່າວຍອດກໍຢາກຮຽນຢູ່ເນາະ, ກໍຈະຮຽນເບິ່ງນຳລູກນີ້ແຫຼະພີ່ນ້ອງເນາະ, ເພາະວ່າຖ້າຈະໃຫ້ກັບໄປຮຽນກໍຄືຈະບໍ່ທັນແລ້ວເນາະ, ເພາະວ່າມີຄອບຄົວທີ່ຕ້ອງເບິ່ງແຍງນຳພີ່ນ້ອງ, ຕ້ອງໄປຮຽນ ກສນ ກໍລຳບາກເນາະ. ຖືວ່າບ່າວຍອດກໍຈະເບິ່ງໄປນຳລູກຫັ້ນແຫຼະພີ່ນ້ອງເນາະ, ທຳງານໃນໄທກໍຢາກມີໂອກາດສົ່ງລູກຮຽນໃນປະເທດໄທໄປເລື້ອຍໆເນາະພີ່ນ້ອງເນາະ, ເພື່ອຈະເປັນຜົນດີກັບອະນາຄົດເພິ່ນພີ່ນ້ອງ. ຄືຈັ່ງບ່າວຍອດປະທັບໃຈນະ ກັບຄູໄທໃນການສອນ ການຮຽນການສອນຢູ່ໃນປະເທດໄທນີ້ ຄືຄ່ອນຂ້າງທີ່ຈະແຕກຕ່າງກັນມາກໆເນາະ ກັບບ້ານບ່າວຍອດ. ຄືຢູ່ທາງຝັ່ງໄທນີ້ ເດັກນ້ອຍນີ້ເພິ່ນຈະບໍ່ໄດ້ທັນໄດ້ສອນສາລະ ຫຼືວ່າສອນທີ່ມັນຍາກໆເນາະ, ເພິ່ນຈະສອນຂຽນແຕ່ລະຕົວເນາະ ກ ໄກ່ ຂ ໄຂ່ ແບບຊີ້ນະພີ່ນ້ອງ, ກໍຈະຂຽນທຸກຕົວເນາະ ຫຼືວ່າມີກິດຈະກຳ ເມື່ອສົມມຸດວ່າ ງ ງູ ເນາະ ກໍຂຽນແຄ່ ງ ງູ ເນາະ ດ ເດັກ ເນາະ ຕ ຕາ ເນາະ. ສົມມຸດວ່າຂຽນສາມຕົວນີ້ ກໍຈະຂຽນການບ້ານແຕ່ລະມື້ ແຕ່ລະມື້ເນາະ, ມານີ້ມື້ໜຶ່ງກໍຕົວນີ້ ຕົວໜຶ່ງກໍຕົວນີ້ ຄືແບບວ່າໃຫ້ໄດ້ຂຽນທຸກຕົວເນາະ, ໃຫ້ຈຳໄດ້ວ່າຕົວນີ້ຂຽນຍັງໄງເນາະ ຕົວນີ້ຂຽນຍັງໄງ, ຄືຈະໄມ່ເອົາອັນທີ່ຍາກໆ ຫຼືວ່າໄມ່ເອົາອັນທີ່ແບບວ່າເດັກໄມ່ສາມາດທຳໄດ້ເນາະ. ຄືຢູ່ໂຮງຮຽນໃນປະເທດໄທ ຄືຈະປະເມີນເນາະ, ການບ້ານກໍປະເມີນກັບການຮຽນເນາະ, ປະເມີນຈາກ IQ ຂອງເດັກເນາະ, ເດັກອາຍຸເທົ່ານີ້ເນາະ ການບ້ານກໍຈະປະມານນີ້ເນາະ, ຫຼືວ່າເດັກອາຍຸທີ່ໂຕໄປກວ່ານີ້ ກໍການບ້ານກໍອີກແບບໜຶ່ງ, ຄືເພິ່ນຈະສອນທີລະນິດ ທີລະນິດເນາະ ຈົນໄປຫາມາກ, ບໍ່ແມ່ນສອນຫາມາກມາຫານິດ. ຄືຢູ່ປະເທດໄທນີ້ເນາະ ພາສາອັງກິດເດັກນ້ອຍອະນຸບານນີ້ພີ່ນ້ອງ ຮູ້ແທບທຸກຕົວຂອງລຽກຊື່ເນາະ ຂອງສັດ ທຸກຊະນິດເນາະ, ບໍ່ວ່າຈະເປັນໝູ ໝາ ແມວ ເຫັດ ເປັດ ໄກ່ເນາະ ຫຼືແມ້ແຕ່ຂອງໃຊ້ໃນຄົວເຮືອນນີ້ ແທບວ່າຈະຮູ້ໝົດເກືອບທຸກຄົນເນາະ. ຖ້າຮຽນເຖິງແບບວ່າຮຽນອະນຸບານນີ້ແທບຈະຮູ້ເລີຍເນາະ. ແຕ່ບ້ານເຮົາເນາະ ຫຼືວ່າບ້ານບ່າວຍອດນະພີ່ນ້ອງ ມ.ປາຍເນາະ ບາງຄົນກໍຍັງບໍ່ຮູ້ວ່າໝາແມວນີ້ຈັ່ງໃດພາສາອັງກິດເນາະ. ອັນນີ້ກໍອີ່ຫຼີນະ ຖ້າຫາກບ່າວຍອດມີໂອກາດ ບ່າວຍອດຢາກສຳພາດແບບວ່ານັກຮຽນ ມ.ປາຍລາວຢູ່ ດັອກນີ້ຄືອະໄລເນາະ ແຄັດນີ້ຄືອະໄລເນາະ ອີເລີເຟັນຄືອະໄລເນາະ ຫຼືວ່າທຸກຢ່າງເນາະ ວ່າຊິໄດ້ບໍ່ນະ. ບ່າວຍອດຢາກຖາມຢູ່ເນາະ ເດັກນັກຮຽນລາວນະ. ແຕ່ຄືຈັ່ງຫຼາຍຄົນກໍວ່າ ໂອ້ ປະເທດໄທເນາະ ກໍຄືກັນແຫຼະ ພາສາອັງກິດກໍບໍ່ໄດ້ດອກເນາະ ຊັ້ນອະນຸບານຊິໄດ້ພາສາອັງກິດ ມັນກໍບໍ່ແມ່ນວ່າເຊີງວ່າໄດ້ເນາະ ແຕ່ວ່າຮູ້ຈັກເນາະ ເບື້ອງຕົ້ນຂອງການໃຊ້ຊີວິດນະ ຄືເພິ່ນຈະສອນໃນເບື້ອງຕົ້ນເນາະ ແບບວ່າໝູ ໝາ ເຫັດ ເປັດ ໄກ່ ແບບນີ້ມັນງ່າຍໆເນາະ ເພິ່ນກໍໃຫ້ຈຳ ກ່ອນທີ່ຈະໄປຮຽນ ມ.ປາຍນີ້ກໍໄດ້ຫຼາຍຢ່າງເດ້ ຖືວ່າເປັນຂັ້ນພື້ນຖານນະ ທີ່ບ່າວຍອດໄດ້ເຫັນເນາະ ທີ່ເພິ່ນສອນໃນປະເທດໄທນະ. ກະບ່າວຍອດກໍຂໍຂອບຄຸນເນາະ ຂອບຄຸນປະເທດໄທທີ່ໃຫ້ໂອກາດລູກບ່າວຍອດໄດ້ມາຮຽນເນາະ ມາສຶກສາຢູ່ໃນປະເທດໄທເນາະ. ບ່າວຍອດກໍຖືຂອບຄຸນ ແລ້ວກະບ່າວຍອດກໍຖືວ່າເປັນອີກຢ່າງໜຶ່ງທີ່ພາກພູມໃຈນະ ທີ່ມາທຳງານໃນປະເທດໄທນະເນາະ ຫຼັງຈາກມາຫາເງິນເນາະ ຖືວ່າລ້ຽງຄອບຄົວໄດ້ ກໍມີໂອກາດເນາະພີ່ນ້ອງ ໃຫ້ລູກເນາະ ໄດ້ຮຽນຢູ່ໃນປະເທດໄທ ກໍເປັນແບບວ່າເປັນເລື່ອງດີເນາະ ເລື່ອງດີສຳລັບຄອບຄົວບ່າວຍອດນະພີ່ນ້ອງເນາະ. ກໍຖືວ່າຂອບຄຸນເນາະ ຂອບຄຸນພີ່ໆທຸກຄົນທີ່ເຂົ້າມາຊັບພອດ ເຂົ້າມາຕິດຕາມ ແລະ ຮັບຊົມເນາະ ໃນຊ່ອງທາງຂອງບ່າວຍອດພີ່ນ້ອງ. ຖືວ່າບ່າວຍອດກໍເອົາພີ່ໆທຸກຄົນເນາະ ເປັນແຮງກຳລັງໃຈ ເພື່ອບ່າວຍອດຈະສ້າງຄລິບເນາະ ຫຼືວ່າເຮັດຄອນເທັນດີໆຕໍ່ໄປເນາະພີ່ນ້ອງເນາະ. ກໍສຳລັບຄລິບນີ້ພີ່ນ້ອງ ກໍຂອບຄຸນຫຼາຍໆເນາະ ທີ່ເຂົ້າມາຕິດຕາມ ແລະ ຮັບຊົມພີ່ນ້ອງ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.